ສາທຸ ພໍ່ປູ່ເອີຍ ລູກໃນບ້ານຫຼານໝຽງ ຊິເຮັດຫຍັງ ຖ່າຍຮູບເອົາເດີອີ່ພໍ່ ທຳຫຍັງ ຫຼືວ່າຊິປະກອບໜ້າທີ່ ຫຼືວ່າ ໃຫ້ດັງໆເດີ ໃຫ້ປັງໆເດີ ຂໍໃຫ້ຈະເລີນຮຸ່ງເຮືອງ ຂໍໃຫ້ໄດ້ເດີ ຂໍພອນຈາກປູ່ຕາດ້ວຍ ເຮັດແບບນີ້ແຫຼະເນາະ ເຈົ້າເນາະ ນີ້ມາລ້ຽງ ເປັນປະເພນີເນາະ ປະເພນີບ້ານເຮົາ ສົມຄວາມມຸ່ງມາດປາດຖະໜາຂອງລູກຂອງຫຼານ ຊາວໜອງຕາໄກ່ທັງສາມໝູ່ ໝູ່ 5 ໝູ່ 6 ຢູ່ດີມີແຮງ ສຸຂະພາບແຂງແຮງສຸໆຄົນເດີຈ້າ. ຄັນເພຜົນໄດ້ຖືໄມ້ແລ້ວກໍເວົ້າໝູ່ ໝູ່ຊະເດ້ ເນາະ ຄັນບໍ່ເວົ້າກໍຊິ ໂອ້ຍ ມັນຄືງຽບ ຄົນຫຼາຍນະຈ້າ ຄົນຫຼາຍ ມາເລີຍ ມາເລີຍ ເວົ້າໄປເລື້ອຍ ຈ້າ ພາມາເບິ່ງສ່ຳນີ້ນະຈ້າເນາະ ຈົບຄລິບແລ້ວຈ້າ ຄຳຖວາຍ ຂໍໃຫ້ສຸຂະພາບແຂງແຮງນະຄະ.